ປວດແອວເບິດ ເບິດໜີ້ 500 ຮະ 500 ຟຣັງ. ໂອ້ ບໍ່ແມ່ນລະເນາະ. ມັນກໍບໍ່ແມ່ນໃຫ້ຜູ້ດຽວຈ່າຍ ພີ່ນ້ອງ. ໝູ່ເຈົ້າຄັນຢາກໃຫ້ຂ້ອຍກິນເບິດໜີ້ ໝູ່ເຈົ້າກໍອອກຜູ້ລະ 40 30 ບາດ. ດຽວ ຟຣັງນະຢູ່ສະວິດ. ໂອ້ ອັນນີ້ຢູ່ໃສ? ຢູ່ເຢຍລະມັນ ມັນຢູໂຣ. ບາດຈັກບາດ? 500 ຢູໂຣ ຄົນລະ 10 20 ບາດ. ອອກເງິນກັນມາ ເອົາ ໄດ້ 20 ແລ້ວ ໄດ້ 20 20 ແລ້ວ. ອັນນີ້ເວົ້າເອົາແທ້. ອັນນີ້ 50 ອັນນີ້ 100 120 ແລ້ວ. ເອົາອັນນັ້ນມາໄດ້ ເອົາອັນນັ້ນມາໄດ້ 20 ເອົາລະມາ ເອົາມາ ຫຍິບມາ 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 ສົມທົບກັນ 500 ກິນເບິດໜີ້. ເຈົ້າມາເວົ້າເອົາເງິນພີ່ນ້ອງແທ້. 10 ອັນນີ້ບໍ່ແມ່ນເດີ ຕິດແຍກ ຕິດແຍກ. ສົມທົບກັນເດີ 500 ປາດ ສົມທົບ 500 ຢູໂຣ. ນີ້ໄດ້ມາອີກ 30 ແລ້ວ. 30 ສາທຸເດີ. ຜູ້ໃດໃຫ້ມາແລ້ວດ້ວຍຈິດໃຈໃສສັດທາ ຄັນແມ່ນຂາດດີໆ ໂຕເຈົ້າໄດ້ສ່ອງມາ ເງິນນີ້ໄມ້ພັດສະລີກໍຊິເກັບໄວ້ ໄດ້ບໍ່ບູ? ໂອ້ຍ ບໍ່ໄດ້. ອ້າວ ພີ່ນ້ອງເອີຍ ປະນົມມືມາ. ພວກເຈົ້າທ່ານມາແລ້ວ ເປັນປັດໄຈ ບໍ່ທັນໄດ້ຮອດ 500 ສົມທົບມາດີໆ ຊຸມເຈົ້າໄດ້ພໍມາ. ຢູ່ໜ້າເວທີໃນມື້ນີ້ ມີແຕ່ຊຸມອີຂຽວ. ໂອ້ຍ ເອົາຈັ່ງໃດຊິໄດ້ນຳພີ່ນ້ອງນີ້. ຄັນແມ່ນໄປໃສມາໃສ ໃຫ້ຊຸມເຈົ້າພໍແຕ່ຄໍ ໂອ້ຍ ໃຫຍ່ ນອນຫຼັບຈັບໄປກະພໍໂຄ້ຍ ຕື່ນຂຶ້ນມາກະພໍໂຄ້ຍ. ປະນົມມືເດີພີ່ນ້ອງ ໄດ້ຄ່ອຍ ຈັ່ງໃດກະພໍ ພໍ 500 ໄປນີ້ ດຽວ ດຽວ ກິນສາກ່ອນ ດຽວນັບໃຫ້ແດ່ພີ່ ພີ່ນັບໃຫ້ແດ່ພີ່ ນັບໃຫ້ພີ່ແດ່ນ້ອງ. ພຸ້ນ ເອົາແນວນັ້ນນຳອີ່ຫຼ້າດູ ເຮັດໃດຊິຮອດ. ດຽວໆ ລອງຮອດສອດແຈ້ງໄດ້ບໍ່ນີ້? ມີຍາວບໍ່ອາຈານ? ດຽວເດີ ເອົານັບເບິ່ງກັນນະ. 200 ໂອ້ຍ ບໍ່ທັນໄດ້ພໍ ບໍ່ໄດ້ພໍ ບໍ່ໄດ້ພໍ. ໄມ້ຕ່ອຍເງິນເຮົາ.